ଖାଡୁ ସମ୍ବଲପୁରୀ 2.0ର 30 ଡେ ଚ୍ୟାଲେଞ୍ଜ ଭିଡ଼ିଓର 4 ନମ୍ବର ଏପିସୋଡ଼କେ ଆପଣମାନଙ୍କୁ ସ୍ୱାଗତ। ତ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କୁ ମୁଇଁ ଯେନ୍ତା କି କହିଥିଲି ଯେ ଆପଣମାନଙ୍କର ଲାଗି 30ଟା ଏନ୍ତା ସ୍କିମ୍ ନେଇ ଆସ୍ମି, ଯେନ୍ଥିରେ କି ସିଟିଜେନ୍ ମାନଙ୍କର, ଯେନ୍ଥିରେ କି ଭୋଟର ତାଲିକାରେ ଯେନ୍ ଯେନ୍ ମାନଙ୍କର ନାଁ ଅଛେ, ସେମାନେ ଗୁଟେ ଗୁଟେ ଲାଭ ପାଇବାର୍ ଲାଗି ଯାଉଛନ୍ ଆଉ ବହୁତ ମାନେ ମାଲାମାଲ ହେବାର୍ ଲାଗି ଯାଉଛନ୍। ସେଥିର୍ ଲାଗି ବୋଲିକରି ଆଜିକା 4 ନମ୍ବର ଭିଡ଼ିଓ ନେଇଛେ। ଆଉ 4 ନମ୍ବର ସ୍କିମ୍ ହଉଛି ଆପଣମାନଙ୍କର, ଦେଖୁନ୍, ନବୀନଙ୍କ ପୁଣି ଏକ ବଡ଼ ଘୋଷଣା, ଯେଉଁଥିରେ କି ମହିଳା ଗର୍ଭବତୀମାନଙ୍କୁ 5000 ଜାଗାରେ ମିଳିବ 10,000 ଟଙ୍କା। ମାନେ ଆପଣମାନଙ୍କର ଯେଉଁ ମମତା ଯୋଜନା ଥିଲା, ଆଉ ଯେନ୍ ମମତା ଯୋଜନାରେ କି ଆପଣମାନଙ୍କୁ ମାତ୍ର 5000 ଟଙ୍କା ମିଲୁଥିଲା, ଇହାଦେ ସେ 5000ଟା 10,000କେ ବଢ଼େଇ ଦିଆହେଇଛି। ଆଉ ଇନୁ ଇଆଡ଼େ ମମତା ଯୋଜନା ଅନୁସାରେ 10,000 ଟଙ୍କା ମିଲବାର୍କେ ଯାଉଛି। ତ ଇଥରଟା ଆପଣମାନଙ୍କୁ କେନ୍ତାରେ ପଇସା ମିଲବା, କେନ୍ତାରେ ଆପ୍ଲାଏ କରବେ ଆଉ କେନ ପଇସା ପାଇବେ, କେନ୍ତା ହିସାବେ କେନ୍ ମେଥଡ଼ରେ ପଇସା ପାଇବେ, ଆପଣମାନେ ଜାଣିନୁନ୍, ଆପଣମାନେ ଭଲ୍ କରି ଏଥିରେ ବୁଝିପାରବେ। ତ ଦେଖୁନ୍, ଆପଣମାନେ ଅଲରେଡ଼ି ଜାଣିଛନ୍ ଗୁଟେ ମମତା ଯୋଜନା ବୋଲି ଥିଲା। ତ ମମତା ଯୋଜନାରେ କାଣା ହଉଥିଲା? ଆପଣମାନଙ୍କର ପହେଲାନୁ 5000 ଟଙ୍କା ଆପଣମାନଙ୍କର ଯେନ୍ମାନେ ଗର୍ଭବତୀ ହନ୍ ସେମାନଙ୍କୁ ମିଲୁଥିଲା। ଆଫ୍ଟର ବାର୍ଥ ଆଉ ବିଫୋର ବାର୍ଥ 5000 ଟଙ୍କା ସେମାନଙ୍କୁ ଦିଆ ହଉଥିଲା ଦୁଇଟା କିସ୍ତିରେ। କିନ୍ତୁ ଦେଖିପାରୁଥିବେ, 5000 ଟଙ୍କା ଦୁଇଟା କିସ୍ତିରେ ଦିଆ ହେଉଥିଲା। କିନ୍ତୁ ଇହାଦେ କାଣା ହେବା? ଆପଣମାନଙ୍କର ଯେନ୍ଟା କି ଅଗଷ୍ଟ 2023ରୁ ସମସ୍ତ ଯୋଗ୍ୟ ହିତାଧିକାରୀ ଏହି ବର୍ଦ୍ଧିତ ରାଶି ପାଇବେ। ଯେନ୍ମାନଙ୍କର କି ଅଲରେଡ଼ି ମମତାରେ ରେଜିଷ୍ଟ୍ରେସନ ହେଇଯାଇଛେ ଅଗଷ୍ଟ ମାସ ପରେ, ସେମାନଙ୍କୁ କାଣା ହେବା? ଆପଣମାନଙ୍କର 5000 ଟଙ୍କା ଜାଗାରେ 10,000 ଟଙ୍କା ସେମାନେ ପାଇବେ। ତ ଦେଖିପାରୁଥିବେ, ଚଳିତ ଫେବୃଆରୀ ମାସ 20ରୁ 25 ତାରିଖ ମଧ୍ୟରେ ବକେୟା ରାଶି ହିତାଧିକାରୀମାନଙ୍କୁ ମିଳିବ। ଯେନ୍ମାନଙ୍କର କି ଅଗଷ୍ଟ 2023ରେ ଯେନ୍ମାନଙ୍କର ବକେୟା ରାଶି ବି ଥିଲା, ସେମାନଙ୍କରଟା ମାନେ 10,000 ହିସାବେ ପାଇବେ। ତ ଏଥିରେ କାଣା ହେଇଛେ? ଆପଣମାନଙ୍କର ବିଫୋର ବାର୍ଥ, ମାନେ ଆପଣମାନଙ୍କର ଚାଇଲ୍ଡ ହେବାର ଆଗରୁ, ମାନେ ଡେଲିଭରି ହେବାର ଆଗରୁ ଆପଣମାନଙ୍କୁ ମିଳିଯିବା 6000 ଟଙ୍କା, ଆଉ ପରେ ଡେଲିଭରି, ଆଫ୍ଟର ଡେଲିଭରି ଆପଣମାନଙ୍କର ମିଳିଯିବା 4000 ଟଙ୍କା। ତ ଦେଖିପାରୁଥିବେ, ଏଇଠାନେ ଲେଖା ହେଇଛେ କି ନୂଆ ମମତା ଯୋଜନାରେ ଦୁଇଟି କିସ୍ତିରେ ହିତାଧିକାରୀମାନଙ୍କର ତାଙ୍କର ବ୍ୟାଙ୍କ ଆକାଉଣ୍ଟକୁ ପଇସା ଯିବ, ହେଲା, ବ୍ୟାଙ୍କ ଆକାଉଣ୍ଟକୁ ପଇସା ଯିବ ଯେ କିସ୍ତିରେ, ପ୍ରଥମ କିସ୍ତିରେ କ'ଣ ହେବ? ମାନେ 6 ମାସ ପରେ 6000 ଟଙ୍କା ଦିଆଯିବ। 6 ମାସ ପରେ ଆପଣଙ୍କର କ'ଣ ହେବ? 6 ମାସ ପରେ ଦିଆହେବା। ଆଫ୍ଟର ପ୍ରିନେଟାଲ, ଆପଣମାନଙ୍କର ଜନ୍ମ ହେଇ ସାରିଲା ପରେ, ଆପଣମାନଙ୍କର ଯେଉଁ ନ୍ୟୁ ନେଟାଲ, ନୂଆ ବର୍ନ, ଯେତେବେଲେ ନ୍ୟୁ ବର୍ନ ବେବି ହେଇଗଲା ପରେ, ତାପରେ ଆପଣମାନଙ୍କୁ କାଣା କରାହେବା? ଆପଣମାନଙ୍କୁ 4000 ଟଙ୍କା ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟରେ କ୍ରେଡ଼ିଟ୍ କରି ଦିଆହେବା। ତ ଇ ହିସାବେ ଆପଣମାନଙ୍କର ମମତା ଯୋଜନାରେ ଯେନ୍ ଆପଣମାନଙ୍କୁ 5000 ଟଙ୍କା ମିଲୁଥିଲା, ସେଥିରେ ମାନେ 100X, 100% Xର, ମାନେ 100% ସେଥିରେ ବର୍ଦ୍ଧିତ କରାହେଇକରି 2X କରି ଦିଆହେଇଛି। ଆଉ 5000 ଜାଗାରେ ଆପଣମାନଙ୍କୁ 10,000 କରି ଦିଆହେଇଛି। ଏଟା ଗୁଟେ ନୂଆ ସ୍କିମ୍ଟେ। ଯଦି ଭିଡ଼ିଓଟା ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ଭିଡ଼ିଓକେ ବହୁତ ଭାବେ ସେୟାର କରୁନ୍। ଆଉ ଯଦି ଆପଣମାନଙ୍କର ମନେ ଡାଉଟ୍ ଅଛେ କି ମତେ ମିଲବା କି ନାଇଁ ମିଲେ, କି ମୁଇଁ ଏଥିର ଲାଗି ଏଲିଜିବୁଲ୍ ଏ କି ନାଇଁ ସେ ମୁଇଁ 10,000 ଟଙ୍କା ଲାଗି, ବୋଇଲେ ଆପଣମାନେ କାଣା କରବେ? ଏଥିର୍ ଲାଗି ଗୁଟେ ହେଲ୍ପଲାଇନ୍ ନମ୍ବରଟେ ଅଛେ, ଯେନ୍ଟା କି ଦେଖିପାରୁଥିବେ 181, 181 ନମ୍ବରକେ ଆପଣମାନେ କଲ୍ କରି କରି ଏଥିନେ ବୁଝି ପାରବେ ଯେ ମତେ ଇ ଯୋଜନାରେ ଲାଭ ମିଲବା କି ନାଇଁ ମିଲେ, ଆଉ କେଭେ ମୁଇଁ ପାଇ ପାରମି, କେନ୍ତାରେ ପାଇ ପାରମି। ଆଉ ଯଦି ଫେର୍ ବି ଆପଣମାନେ ଡାଇରେକ୍ଟ କଣ୍ଟାକ୍ଟ କରବାର୍ ଲାଗି ଚାହୁଁଛନ୍ ବୋଇଲେ ଆପଣମାନେ ନିଜର ନିୟରେଷ୍ଟ ଅଙ୍ଗନବାଡ଼ିକେ ଆପଣମାନେ କଣ୍ଟାକ୍ଟ କରି କରି ଇ ଲାଭଟା ଉଠେଇ ପାରବେ। ତ ଯଦି ଭିଡ଼ିଓଟା ଭଲ୍ ଲାଗଲା, ଭିଡ଼ିଓକେ ବହୁତ ଭାବେ ନିଜର ଭଉଣୀ, ନିଜର ମା ବୁଆ ସମକୁ ଆପଣମାନେ ସେୟାର କରୁନ୍ ଆଉ ବହୁତ ଭାବେ ଭାଇରାଲ କରିଦଉନ୍।